ሰላመትና ትብጸሐኩም እት ረይም ወቅሩብ እንደቀኩም በርናምጅና ተታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አክባር እቀድም እግልኩም። ሰልፍ ህዬ ለዐባይ አርእሱም። እት ዐድና 133 መዋጥን ኮሮና ቫይረስ ክም ረክበዮም ተአከደ። ስትራተጅያይ ጸረጊት ዐቦት እቅትሳድ ክምሰል ጠወረት ሸርሐ። እት ሙዲርየት ሻምብቆ ለብዕለ መልአ ሽርም ክምሰል ሰና ተአመረ። መጅልስ እስራኤል ሐዳስ ሕሪት ሕኩመት ለዐድ ሳደቀት። ሩስያ መንዕ ገሽለት ኮቪድ 19 ክምሰል ተአደቅብ ተሐብር። እት ናይጄርያ ዝያድ 53 መደኒን እብ ስሉሓም ትቀተለው። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። እተ ሐልፈ ሰለስ አምዔላት እት መራክዝ ክልኩል እት አቃሊም ምግብ፣ ግብለት ጋሽ ባርካ ወግብለት በሐር ቀያሕ እበ ገአ ምርመረ፣ 133 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም 81 እት አስመረ አቅሊም ምግብ፣ 46 እት አቅሊም ግብለት በህለት፣ 20 እት ደቀምሐሬ፣ 16 እት መንደፈራ፣ አርበዕ እት ዐዲ ኳላ፣ ክልኦት እት ዐረዛ፣ ክልኦት እት ድባርወ፣ ኦሮ እት ሰንዓፌ፣ ኦሮ እት ኮዓቲት፣ ክምሰልሁመ ሰለስ እት አዴበራ አቅሊም ጋሽ ባርካ፣ ሰለስ ህዬ እት ዐሰብ አቅሊም ግብለት በሐር ቀያሕ ክልኩላም ለዐለው ቶም። እሊ ክእነ እንዴ ሀላ፣ ለቫይረስ እንዴ ጸንሐቶም፣ እት እስብዳልየት አቅሊም ምግብ መራዐየት ገብእ እግሎም ለዐለት 142 መዋጥን እንዴ ሐየው ስሩሓም ህለው። እብ አሳስ እሊ፣ ዓም ዕልብ ናይለ እብ ኮሮና ቫይረስ ለትጸበጠው መዋጥኒን እስክ እላ ዮመተ 4981 ባጽሕ ሀለ። 4420 ምን እሎም እንዴ ሐየው ለትሳርሐው፣ 16 ለትረሕመው፣ 545 ህዬ አስክ እላ እት እስብዳልያት ለህለው ቶም። ውዛረት ዓፍየት 14 ጁን ሰነት 2021። ሐዳይስ ስትራቴጅያይ ጸረጊት እት ዐቦት እቅትሳድ ዶር ክምሰል ሰርገላ ተቃሪር መርከዝ ከራይጥ ወሐብሬ ኤረትርያ ለሐብር። እሊ ለከስስ ተቅሪር ሀላ፣ ተፋሲሉ ሄነ ምን ሓምድ አቡበከር። ሐዳይስ እስትራቲጅያይ ጸረጊት እንደ ትበነ እት ክድመት ለዐለ እንደ ወስዐ ወሰነ፣ ዐቦት እቅትሳድ ወጠን እግል አከዶት እተ ሐልፈየ 30 ሰነት ሕርየት በራምጅ ዋስዕ ክምሰል ሰርገለ፣ ተቃሪር መርከዝ ከራይጥ ወሐብሬ ኤሪትርያ ሐበረ። ሰፋየት ወደማነት ከደማት ምዋሰላት ምድር እግል ለሀሌ እበ ልብል ትልም፣ እብ መዓወነት ለትፈናተው አጅሂዘት ሕኩመት ወወጠንያይ ሸሪካት ቅዋት ድፋዕ ኤሪትርያ ለሰርገለ በርናምጅ፣ ዐበይ ናይ ርድምየት ወቅጥራን ጽርግያ ልትበነው እት ሀለው፣ ለዐለ ጽርግያታት አሳናይ ክምሰል ገብአቱ ወደሐ። እብ አሳስ እሊ፣ ዛይደት አህምየት እስትራቲጅየት ወዐማር ለቡ 110 ኪሎ ሜትር ጽርግያ ስነይ እምሐጀር፣ 135 ኪሎ ሜትር ኸጥ ከርከበት ሽትራብ፣ 500 ኪሎ ሜትር ኸጥ ባጽዕ ቅሮራ፣ 18 ኪሎ ሜትር ኸጥ ዐዲ ጓዕዳድ ቤት ገርጊሽ፣ 12 ኪሎ ሜትር ኸጥ ቤት ገርጊሽ በለዳ፣ ኸጥ ስነይ አዴበራ፣ ኸጥ ባርንቶ መንደፈራ፣ ኸጥ ባጽዕ ነፋሲት ደቀምሐሬ፣ ኸጥ ባጽዕ ዐሰብ ወኸጥ አስመራ ሰርሐ ናይ አሳናይ ወስዖት ወለበኮት ቅጥራን እብ መርሐለት መርሐለት ልሰርገል ክምሰል ሀላ ተአመረ። እምበር እሊ ጽርግያ ሐዳስ ባጽዕ ኢረፋይሌ ወዐዲ ቀይሕ ፈሮ እት ደረጀት ተሚም ባጽሕ ክምሰል ሀላ፣ ጽርግያ አስመራ ዐዲ ወግሪ ሕዱድ አቶብያ ክምሰሌሁመ 33 ኪሎ ሜትር ጽርግያ መንደፈራ እምነ ሐይሊ ማይ ምኔ ክምሰል ተመት ለሐበረ ለተቅሪር፣ ኸጥ አስመራ ባጽዕ እግል አትሐጨሮት ወወሰዖት ስታት ክምሰል ሀላ አፍሀመ። ክምሰል ፍገሪት ናይ እሊ እት ብንየት ተሕትየት ጽርግያ ለሰርገለ ካድም፣ እት አቃሊም ምግብ 73 ዐድ፣ እት እቅሊም ግብለት 616 ዐድ፣ እት እቅሊም ጋሽ ባርከ 264 ዐድ፣ እት እቅሊም ዐንሰበ 283 ዐድ፣ እት እቅሊም ቅብለት በሐር ቀያሕ 111 ዐድ፣ እት እቅሊም ግብለት በሐር ቀያሕ 21 ዐድ፣ ከደማት ጽርግያ ረክብ እት ሀላ፣ ወሐድ ኦሮ ሚልዮን ወ600 አልፍ ሸዐብ፣ እት ክል አምዕል መትነፈዓይ ናይ እሊ ከደማት እግል ልግበእ ክም ቀድረ ለተቅሪር ሐበረ። እት ሙዴርየት ሻምብቆ ዳረት ደዋይሕ ቢንቢና እብ ለብዕ ምሉእ ለዐለ ሽርም ሸሪከት ብናእ ብድሆ ወሸሪከት ዐዲ ሀሎ ዕልብ ሐቴ እበ ሰርገለው ወራት ሰና። እበ እብ ሰዳይት ማሽኔሪ እግል 8 ሰዓት ለአተላለ ካድም፣ 3540 ምትር ሙረባዕ ጨበል ምና ሽርም ክምሰል ፈግረ መስኡሊን ናይለ ሸሪከት ሐበረው። መስኡለት እዳረት ደዋይሕ ቤንቢና ሰይዳ ብጫ ጸጋይ እግል ኤሪና ተሀበት ሐብሬ፣ ለለብዕ ምሉእ ዐላ ሽርም መጋድዕት ዔማት ዋዲ ክምሰል ዐለ፣ ዘላኪን ሕሉል አሳሲ ክምሰል ለአመጽእ እሎም ለባቱ ሰእየት ሸርሐት። ስካን ህዬ ፈድል ለሰዳይት ማሽኔሪ ለካድም እት ሳዖታት ሑድ ምን ሰርገለ ሐምዴሆም እንደ ቀደመው፣ ለሽርም ምን ሕድ ለሸብህ መሻክል እግል ዳፍዖት እግል ራዕው ክምሰል ተአከደው። ፈዛዐት መጅተማዕ እት መትበረዖት ደም እዘይ ሰበት መጸት፣ ትንከር መዓያ ወዓኢላት መትበረዖት ደም ዘይድ ክምሰል ሀላ፣ መሕበር ወጠን መትበረዖት ደም እብ ምራድ ኖስ እብ መናሰበት 14 ጁን እድንያይት አምዕል መትበረዖት ደም እት አፍገረዩ ሸርሕ ሐበረ። ፈድላ እብ ዔማት አክባር ለገአ ተውዕያት መባደራት መዓያ አፍራድ ወዓኢላት በርናምጅ እንደ ትሰተተ እሉ፣ እብ ርቱብ ክምሰል ልትበረዖ ክምሰል ገአ፣ እሊ ህዬ እት አድመኖት ወጀዶት ደም ለልትሐመድ ዶር ለአገደ ክምሰል ሀላ፣ እት ሰነት 2020 ሐድ 93 ምን ምእት ጠለባት ባንከ ደም ክምሰል ተመ ሄኑ ወደሐ። ሜዲካል ዳይረክተር ባንከ ደም ዶክተር ዮሃንስ ተኸስተ እተ አስመዐ ከሊመት፣ አህዳፍ ወአህምየት ዝክረት ናይለ መናሰበት ሐቆለ ሸርሐ፣ እት ዐድና ዕልብ መትበረዐት ደም ምን ሰነት እት ሰነት ዘይድ ክምሰል ሀላ እንደ ሸርሐ፣ ደማን ለቡ ደም ወፍገሪቱ እግል አከዶቱ፣ እብ ሕኩመት ለትገብእ ሰዳይት እግል ቲዝድ ህዬ ትፋነ። ስክርቴር መሕበር ወጠን መትበረዐት ደም እብ ምራድ ኖስ ነርስ በረኸት ሞሳስ ግብተረቱ፣ ጀዋንብ ፈዳብ ወመታክል ናይለ መሕበር ክምሰልሁመ፣ አዕማል ወፈዓልየት በራምጃት መሕበር እታ ልብል አርእስ ተውድሕ ቀደመ። ለበርናምጅ ዝክረት እግል ለዐለት እባ ሸርሕ ወራታት ፈን እቡ ዳምቀት ዐለት። እድንያይት አምዕል መትበረዐት ደም እብ ደረጀት ወጠና ወዓለም እግል 18 ኢነታቱ ትዘከር ለህሌት። እት ስነይ ምን ሙዴርያት አቅሊም ጋሽ ባርካ ለትፋገረው 38 ሰብ ምህነት ሐርስ ወሰብ ሽርከት፣ እት አከዶት በቃዐት ወማርዒት ዘርእ ብቅል ወፍገሪቱ ለረከዘ ናይ ኦሮ ሳምን ተእሂል ተህየበ። እት ፈርዕ ውዛረት ሐርስ አቅሊም ጋሽ ባርካ ሙዲር ፈርዕ ራቀቦት ክዳማት መንጠቀት አሰይድ ሐጎስ ገብረማርያም፣ መራቀበት ለኢገአት እግሉ ዘርእ ብቅል ወፍገሪቱ እት ዓፍየት መጅተማዕ ለሰብቡ ደረር ቀልል ሰበት ኢኮን፣ ሐረስቶት ወሰብ ምህነት ሐርስ ዓፍየቱ ለተአከደ እተይ እት ወጀዶት ወራቀቦት እብ መስኡልየት እግል ልክደሞ አትፋቀደ። ሐረስቶት እት አርዛቅ ጠቢዐት ምን ለተርክዞ ለሸቃላት ክምሰል ነቅስ እንደ ሸርሐ ሄኒ፣ ደማን ለአለቡ ዘርእ ብቅል ወፍገሪቱ ክምሰልሁመ ለትፈናታ ኪምያእያት ሐርስ ምን መናፍዕቱ መደረቱ ሰበት ዘይድ መጅተማዕ እግል ልፍዛዕ ቱ ጎማቱ ሀበ። መሽተርከት እብ ተረቶም፣ እምበል ገበይ ቃኑንየት ለለአተ ዘርእ ብቅል ወፍገሪቱ መታብዐት ሰኔት እግል ትግበእ ቱ፣ ባልዒን እግል ዳፍዖት ሐረስቶት ለልትነፈዖ እቡ ኪምያእያት ሕገ እግል ልግበእ ቱ ለልብል ወብዕድ አራእ እንደ ቀደመው፣ እግል ራቀቦቱ እተ ገብእ ጅህድ መሻረከቶም ክምሰል ለአዘይዶ ሸርሐው። ሙዲር ሙዴርየት ስነት አሰይድ ስዩም ገብረየሱስ፣ በቃዐቱ ለኢተአከደት ነውዕየት ነብራ ምን ግዋረ ድወል እምበል ገበይ ቃኑንየት ክምሰል ለአቴ፣ እግል ራቀቦቱ ለገብእ ጅህድ፣ ሜምረት ሐርስ ሌጣ ክም ኢከስስ ወፈህም መጅተማዕ እግል ሊዚድ ተእሂል ለነሰኦ አንፋር እብ መሰባል እግል ልክደሞ ትፋነ። ሓይሳም መተቅብለትና ሐቆላ መተዓደይት ሄኒ አክባር ካርጅ። መጅልስ እስራኤል በህለት ክኔሴት እት ዮም 13 ጁን ለወደ ጀልሰት 60 እብ 59 እባ ትረከበ ክርን፣ እግላ እብ ልብን ሰማን ሕዝብ ለትከወነት ሕኩመት ናይለ ዐድ ሳደቀ እታ። ምን ሐረስ እሊ እግል 12 ሰነት እግለ ዐድ መርሕ ለዐላ ርኢስ ውዘራእ ቤንያሚን ኔታንያሁ ምን ሰልጠቱ ክሩይ ሀላ። እምበል እሊ እተ መናሰበት እበ ሐዳስ ሕኩመት ልብን ለትየመመው 27 አንፋር ምጅልስ ውዘራእ ቀሰም ካርያም ህለው። አሰሶት ናይ እለ ሐዳስ ሕኩመት ልብን እግለ እተ ሐልፈ አርበዕ ሰነት ክልኤ ሕርያን ለወዳ እግል መሻክል ሲያሰት እስራኤል ሐል ክምሰል ረክበ መተቅብለት ለአፍህሙ። ሕኩመት ሩስያ ገሽለት ኮቪድ 19 እግል ራቀቦት ርሂ ለዐለ መነዕ እብ ድግማን ክምሰል ልደቀብ ሐበረት። እት ዮም 13 ጁን ዝያድ ሰር ምኑ እት መዲነት ሞስኮ ላቱ ዝያድ 14,700 ዛሂረት ሐዳስ ክምሰል ሰጀለት፣ እሊ ህይ ሐቆ ክፍለት ወርሕ ፌብራይር ለዐባ ክምሰልቱ ማለ ሸረሕ። እዳረት መዲነት ሞስኮ፣ ስካን እትሊ ለመጽእ ሰቡዕ አምዕል እት አብያቶም እግል ልጽንሖ፣ መጥመጦር እሊመ ርህ ለዐለ ሽሩጣት ሐረከት ወመትረያም እጅትማዒ እብ ድግማን እግል ልደቀብ፣ ባራት፣ መጣዕም ወቃዓት አስክ 20 ጁን ሐቆ 11 ምሴ ከደማት ክምሰል ለአትካርምመ እትእምርት ህሌት። እብ ጀህት ብዕደት፣ እት አምሪካ ዓም ዕልብ ናይለ እብ ኮቪድ 19 ለትጸበጠው ዝያድ 33 ሚልዮን ወዕልብ ማይታም ሄኔ ሐድ 600 አልፍ ክምሰል በጽሐ ተሐበረ። እተ ዐድ ዝያድ 380 ሚልዮን ፍድኢት ህይብት ምንመ ህሌት፣ ቅያስ ናይላ ልትጸበጦ ወለመይቶ ላኪን ክምሰላ ሰእየት ለገአት እሉ ክምሰል ኢነቅሰት ልትሐበር። አምሪካ እብ ደረጀት ዐለም ለዐበ ዕልብ ናይላ ልትጸበጠው ወለመውተው አንፋር ልሰጀለው እተ ክምሰልታመ ልትአመር። እት ናይጄርያ፣ ጅንስየቶም እበ ኢትደሌት ስሉሓም ዝያድ 53 መደንይን ክምሰል ትቀተለው ወብዝሓም ክምሰል ተሓከረው ዔማታት አክባር ሸርሐየ። ለህጁም እብ ሞተር ሳይክል ገይሶ ለዐለው ስሉሓም ክምሰል አጅረው ለሐበረው ለሰብ መዝ፣ መብዝሖም ለአረይ ለገአው እት ወራት ሐርስ ፍሩራም ክምሰል ዐለውመ አፍሀመ። እተ ለስሉሓም ሕቡዓም እቱ ክምሰል ህለው ሸክ ለገብአ እቱ ድባዕ፣ ዐመልያት ዐስከሪ ገብእ ክምሰል ሀላመ ለሰብ መዝ ለሐብሮ። እት ቅብለት ናይጄርያ ስሉሓም ለወዱ ህጁማት፣ እክትጣፍ ወዘማተ ዘይድ ክምሰል ሀላ ለሐበረው ስካን፣ ሕኩመት ሰላም ወመስኩበት እግል ተአክድ እግሎም ክምሰል ልትላከው ልትፈቀድ። እበ ህጁማት ትሉሉይ እት አርወሐቶም ለፈርሀው ዝያድ 124 አልፍ ስካን ናይላ ድዋራት፣ እት መዐሳክር መነዘመት ምጅልስ ቅራን ክቱላም ክምሰል ህለውመ ተቃሪር ለአፍህሞ። ሓይሳም መተቅብለትና አክባር ዲብላ ታምም ሀላ፣ አዘ ላኪን አርእስ ለአክባር እብ ድግማን። እት ዐድነ 133 መዋጥን ኮሮና ቫይረስ ክምሰል ረክበዮም ተአከደ። ስትራቴጂያዊ ጸረጊት ዐቦት እቅትሳድ ክምሰል ጠወረት ሸርሐ። እት ሙዴርየት ሻምብቆ ለብዕለ መልአ ሽርም ክምሰል ሰነ ተአመረ። ምጅልስ እስራኤል ሐዳስ ሕሪት ሕኩመት ለዐድ ሳደቀት ተ። ሩስያ መንዕ ገሽለት ኮቪድ 19 ክምሰል ተአደቅብ ተሐዝር። እት ናይጄርያ ዝያድ 53 መደንይን እብ ሱልሓም ትቀተለው።